ܡܠܦܢܝܬܐ ܕܡܠܘܐܐ ܓܠܝܢܐ، ܡܠܘܐܐ ܝܘܠܦܢܐ ܠܟܠ، ܣܕܪܐ ܕܐܫܥܝܐ، ܕܪܫܐ ܕ15. ܓܘ ܕܪܫܐ ܕܥܒܪ ܗܘܐ ܠܗ، ܫܩܠ ܗܘܐ ܠܗ ܝܥܢܝ ܒܘܠܒܠܐ ܬܘܪܣܝܝܐ، ܘܐܢܝ ܕܝܗܘܐ، ܐܡܪܢ ܒܘܠܒܠܐ ܬܘܪܣܝܝܐ ܡܘܕܝ ܝܠܗ؟ ܐܢܝ ܦܪ̈ܨܘܦܐ ܕܠܐ ܫܩܠܝ ܬܘܪܣܝܐ ܒܐܣܟܡܐ ܡܛܟܣܐ. ܒܬܪ ܓܒܝܗܝ ܒܝܫܘܬ ܬܪܣܝܬܐ، ܒܝܫܘܬ ܬܪܣܝܬܐ ܬܪܝ ܐܘܪ̈ܚܬܐ، ܐܝ ܝܠܗ ܬܪܝ ܡܪ̈ܥܐ، ܡܪܥܐ ܕܛܠܩܬܐ ܕܪܓܘܬܐ، ܡܐܟܠܢܐ ܡܪܥܝܐ، ܗܘܐ ܠܗ ܚܕܟܡܐ ܠܐ ܡܚܒܝ ܒܥܝܬܐ ܫܩܠܬܐ ܕܬܘܪܣܝܐ، ܚܕܟܡܐ ܡܢܝܗܝ ܐܟܠܝ ܪܒܐ ܡܢ ܬܘܪܣܝܐ ܘܒܪܝ ܪܒܐ، ܪܒܐ ܐܢܫ̈ܐ ܛܦܝ ܡܪܥܐ ܒܕܐܢܝ ܬܪܝ ܐܘܪ̈ܚܬܐ، ܝܐ ܐܡܐ ܗܘܐ ܠܗ ܡܪܥܐ ܕܛܠܩܬܐ ܕܪܓܘܬܐ، ܐܘ ܡܐܟܠܢܐ ܡܪܥܝܐ. ܘܐܢ ܗܘܐ ܓܘ ܦܪܨܘܦܐ ܡܐܟܠܢܐ ܡܪܥܝܐ ܛܦܝ ܒܫܡܝܢܘܬܐ، ܘܫܩܠ ܗܘܐ ܠܢ ܡܘܕܝ ܝܠܗ ܐܢ ܐܘܪ̈ܚܬܐ ܕܦܪܩܚ ܡܢ ܫܡܝܢܘܬܐ، ܘܫܡܝܢܘܬܐ ܡܘܕܝ ܥܣܩܘܝܬ̈ܐ ܝܥܒܕܐ. ܐܕܝܘܡ ܒܬ ܐܬܚ ܫܩܠܚ ܠܗ ܣܗܡܐ ܬܪܝܢܐ، ܚܙܚ ܡܘܕܝ ܝܠܗ ܡܚܘܝܢܐ ܕܥܒܕܐ. ܫܡܗ ܫܘܚܠܦܐ ܒܝܢ ܬܟܠܬܐ ܢܦܫܝܬܐ ܘܓܘܫܡܝܬܐ. ܡܢܗܪ ܩܢܛܐ ܕܬܢܢܐ ܘܟܘܟܠܐ ܕܪܡܢܐ ܝܠܗ ܢܡܘܣܝܐ. ܦܪܫ ܒܝܢ ܡܦܠܚܬܐ ܡܪܝܡܢܬܐ، ܡܦܠܚܬܐ ܓܠܘܣܬܐ ܠܕܪܡܢܐ. ܐܚܢܝ ܝܕܥܚܢܝ ܡܘܕܝ ܝܠܗ ܕܪܡܢܐ، ܘܟܠܢ ܝܘܚ ܡܦܠܚܐ ܠܗ ܓܘ ܚܝܘܬܢ ܝܘܡܝܬܐ. ܚܙܚ ܟܡܐ ܐܟܝ ܕܪܡܢܐ ܐܝܬܠܢ ܘܡܘܕܝ ܝܠܗ ܕܪܡܢܐ ܘܕܐܟܝ ܝܠܗ ܐܘܪܚܐ ܬܪܝܨܬܐ ܕܡܦܠܚܬܐ ܕܕܪܡܢܐ. ܐܬܚ ܩܢܛܐ ܕܟܘܟܠܐ ܘܕܪܡܢܐ ܐܚܪܢܐ. ܚܙܚ ܡܘ ܝܠܗ ܕܪܡܢܐ. ܕܪܡܢܐ ܡܘܕܝ ܝܠܗ؟ ܐܚܢܝ مثلا ܐܝܡܢ ܕܡܪܚܢܝ، ܫܩܠܚ ܕܪܡܢܐ ܕܒܣܡܚ. مثلا ܚܕܟܡܐ ܕܪܡܢܐ ܟܐ ܫܩܠܝ ܠܗ ܚܕܟܡܐ ܦܪ̈ܨܘܦܐ، ܠܐ إنه ܕܝܠܗ ܓܘܫܡܐ ܕܝܗܝ ܡܪܝܥܐ، إنه ܐܝܬܠܗܝ ܡܚܒܬܐ ܫܩܠܬܐ ܕܕܪܡܢܐ، ܕܐܟܝ ܕܐܡܪܚ، ܝܥܢܝ ܟܐ ܗܕܝ ܒܝܕܝ، مثلا ܕܐܟܝ مخدرات، ܐܘܦ ܐܢܝ ܝܠܗ ܕܪܡܢܐ. ܚܙܚ ܡܘܕܝ ܝܠܗ ܕܪܡܢܐ. ܟܠ ܗܘܠܐ ܟܝܡܝܐ ܕܡܦܪܫ ܫܘܚܠܦܐ ܢܦܫܝܐ ܐܘ ܓܘܫܡܝܐ ܦܐܫ ܡܫܡܗܐ ܕܪܡܢܐ. ܕܪܡܢܐ ܡܘܕܝ ܝܠܗ؟ ܝܠܗ ܚܕ ܗܘܠܐ ܟܝܡܝܐ ܟܐ مأثر النفسية والجسد ܕܒܪܢܫܐ. ܐܝܡܢ ܕܗܘܐ ܐܢܫܐ ܡܪܝܥܐ، ܐܝܡܢ ܕܗܘܐ ܐܢܫܐ ܡܪܝܥܐ، ܫܩܠ ܕܪܡܢ̈ܐ، ܟܐ مأثر ܠܦܓܪܐ ܕܝܗ، ܠܓܘܫܡܐ ܕܝܗ. ܒܣ ܚܕܟܡܐ ܥܕܢܐ، ܚܕܟܡܐ ܕܪܡܢ̈ܐ مأثري ܐܦ النفسية ܕܒܪܢܫܐ. فܟܠ ܗܘܠܐ ܟܝܡܝܐ ܕܡܦܪܫ ܫܘܚܠܦܐ ܐܢ ܢܦܫܢܝܐ ܐܘ ܓܘܫܡܢܝܐ ܦܐܫ ܡܫܡܗܐ ܕܪܡܢܐ. ܐܚܢܢ ܐܝܬܠܢ ܪܒܐ ܐܣܟܡ̈ܐ ܕܕܪܡܢ̈ܐ، ܕܐܟܝ ܕܝܠܗ ܡܒܝܘܢܐ ܓܘ ܕܐܘܐ ܐܣܟܡܐ، ܐܢܐ ܟܠܗ ܝܠܗ ܕܪܡܢܐ. مثلا ܕܝ ܐܘܐ ܠܐܟܐ ܩܗܘܐ ܝܠܗ ܡܚܫܒܢܐ ܕܪܡܢܐ. ܐܝܬܠܢ ܓܝܓܪ̈ܐ، ܐܢܐ ܗܒ̈ܐ، ܐܘܐ ܫܘܫܐ ܕܕܪܡܢܐ، ܐܢܐ ܟܠܗ ܝܠܗ ܕܪܡܢܐ. ܐܢܐ ܕܪܡܢ̈ܐ ܥܒܪܝ ܓܘܫܡܐ ܕܒܪܢܫܐ ܐܣܟܡ̈ܐ، ܝܥܢܝ ܒܕܘܟܬܢ̈ܐ ܡܫܚܠܦ̈ܐ. ܚܕܟܡܐ ܡܢ ܕܪܡܢ̈ܐ ܥܒܪܝ ܠܓܘܫܡܐ ܥܒܪ ܓܠܕܐ. مثلا مرهم، ܐܝܡܢ ܕܡܚܚ ܠܗ ܠܓܠܕܐ ܕܝܢ، ܥܒܪܐ ܓܘ ܓܘܫܡܐ ܕܝܢ ܘܫܩܠ ܦܓܪܐ ܝܘܬܪܢܐ ܡܢܗ. ܚܕܟܡܐ ܦܝܫܝ ܒܠܝܥܐ، ܚܕܟܡܐ ܕܪܡܢ̈ܐ ܦܝܫܝ ܒܠܝܥܐ. مثلا ܚܒܐ ܕܐܟܝ ܥܒܪ ܠܦܓܪܐ ܕܒܪܢܫܐ، ܒܠܚ ܠܗ. ܕܪܚ ܠܗ ܚܒܐ ܒܦܘܡܐ ܘܫܬܚ، ܝܥܢܝ ܒܠܚ ܠܗ. ܬܠܬܐ ܒܐܘܪܚܐ ܕܢܫܡܬܐ. ܕܐܟܝ مخدرات، ܪܒܐ ܡܢܗ ܒܐܘܪܚܐ ܕܢܫܡܬܐ ܥܒܪܝ ܦܓܪܐ ܕܒܪܢܫܐ. ܐܘ ܐܝܬܠܢ ܠܐ ܒܣ مخدرات ܝܠܗ ܕܪܡܢܐ، مثلا مخدر، مخدر ܕܡܦܠܚܝ ܠܗ ܓܘ عمليات، ܐܘ ܒܐܘܪܚܐ ܕܢܫܡܬܐ. ܐܘ ܡܣܚܬܐ، ܡܣܚܬܐ ܡܘܕܝ ܝܠܗ؟ ܝܥܢܝ ܚܡܛܐ، حقن، ܡܣܚܬܐ ܝܠܗ ܚܩܢܬܐ، ܐܝܡܢ ܕܕܪܝ ܠܗ ܚܡܛܐ ܓܘ ܓܠܕܐ، ܐܦ ܐܘ ܥܒܪ ܕܪܡܢܐ ܓܘ ܦܓܪܐ ܕܒܪܢܫܐ. طبعا ܐܡܪܢ ܐܝܬܠܢ ܪܒܐ ܐܟܝ ܕܪܡܢ̈ܐ، ܟܠ ܕܪܡܢܐ ܟܐ ܡܦܠܚܝ ܠܗ حسب ܡܥܒܕܢܘܬܐ ܕܝܗ. مثلا ܐܝܬܠܢ ܡܫܠܝܢ̈ܐ، ܡܫܠܝܢ̈ܐ ܡܘܕܝ ܝܠܗ؟ ܝܠܗ مسكنات. ܐܢܐ ܡܘܕܝ ܥܒܕܝ؟ ܡܢܝܚܝ ܡܢ ܡܪܥܐ. مثلا ܐܝܡܢ ܕܚܕ ܐܢܫܐ مثلا ܕܥܒܕ عملية ܒܚܙܐ ܪܓܫ ܒܡܪܥܐ، فܡܘܕܝ ܥܒܕܝ؟ ܝܗܒܝ ܠܗ مسكنات. ܐܝܬܠܢ ܕܪܩܘܒܠܝ̈ܐ ܚܝܘܬܢܝ̈ܐ، ܕܪܩܘܒܠܝ̈ܐ ܚܝܘܬܢܝ̈ܐ ܡܘܕܝ ܝܠܗ؟ ܐܝܬܠܢ ܚܕܟܡܐ ܡܪܥܐ ܛܦܚ ܠܗ، مثلا ܗܘ ܣܒܒ ܕܝܗ بكتيريا، مثلا انفلونزا. ܡܘܕܝ ܡܦܠܚܝ؟ انفلونزا ܩܘܪܪܐ، ܡܦܠܚܝ ܕܪܩܘܒܠܝܐ ܕهستامين. ܘܬܐ ܡܘܕܝ ܐܚܪܢܐ ܡܦܠܚܝ ܠܗ؟ ܪܘܫܡܐ ܕܪܚܫܝܘܬܐ. ܪܒܐ ܐܢܫ̈ܐ ܝܗܒܝ ܠܗ حساسية، ܝܗܒܝ ܠܗ ܚܕܟܡܐ ܕܪܡܢ̈ܐ ܚܒ̈ܐ ܥܠ ܡܘܕ ܦܪܩܝ ܡܢ ܕܐܝܐ حساسية. ܘܐܝܬܠܢ ܪܒܐ ܡܪܥܐ ܐܚܪ̈ܢܐ ܗܘܝ ܣܒܒ ܕܝܗ بكتيريا. ܦܡܘܕܝ ܝܗܒܝ ܠܗ؟ ܝܗܒܝ ܠܗ ܕܪܩܘܒܠܝ̈ܐ ܚܝܘܬܢܝ̈ܐ. ܙܗܘܪܐ ܡܣܪܗܒܝ ܬܘܩܢܐ ܓܕܝܐ ܩܢܛܪܘܢܝܐ. ܙܗܘܪܐ ܡܘܕܝ ܝܠܗ؟ ܝܠܗ منبهات. منبهات ܕܐܟܝ ܡܘܕܝ؟ مثلا ܩܗܘܐ، ܩܗܘܐ ܝܠܗ منبه. مثلا ܫܡܥܝܬܘܢ ܪܒܐ ܐܢܫ̈ܐ مثلا ܫܬܝ ܠܩܗܘܐ ܠܐ ܡܨܝ ܕܡܟܝ، لأن ܩܗܘܐ ܐܝܬ ܓܘܗ كافيين، كافيين ܡܘܕܝ ܝܠܗ؟ ܝܠܗ منبه، ܘܐܘܐ ܫܒܩ ܬܘܩܢܐ ܓܘ ܕܐܝܐ جهاز عصبي ܕܐܢܫܐ ܦܐܫ ܡܙܪܗܒܐ، ܝܥܢܝ ܠܐ ܫܒܩ ܠܗ ܕܡܗܕܐ، ܠܐ ܫܒܩ ܠܗ ܕܡܢܝܚ. ܟܕ ܡܫܠܝܢ̈ܐ ܥܒܕܝ ܠܗ ܢܝܚܐ، ܘܡܫܠܝܢ̈ܐ ܡܘܕܝ ܝܠܗ؟ بالعكس، ܐܚܢܢ ܠܐ ܐܡܪܢ ܙܗܘܪ̈ܐ، ܐܢܝ ܥܒܕܝ ܬܘܩܢܐ ܓܘ ܕܐܝܐ ܡܙܪܗܒܐ، ܒܣ مسكنات ܡܘܕܝ ܥܒܕܝ؟ ܠܐ، مسكنات ܡܫܠܝܢ̈ܐ ܥܒܕܝ ܠܗ ܒܘܫ ܢܝܚܐ. ܐܚܢܢ ܐܡܪܢ ܟܠ ܦܓܪܐ، ܗܪ ܚܕܟܡܐ ܥܕܢܐ ܐܡܪܚ ܣܢܝܩܐ ܝܠܗ ܠܕܪܡܢܢ̈ܐ، ܒܣ ܐܢܐ ܕܪܡܢܢ̈ܐ ܓܪܓ ܡܦܠܚܚ ܠܗܘܢ ܒܐܘܪܚܐ ܕܪܣܬ، ܐܘܪܚܐ ܬܪܝܨܬܐ. ܐܢ ܠܐ ܡܦܠܚܚ ܠܗܘܢ ܒܐܘܪܚܐ ܬܪܝܨܬܐ، ܡܦܠܚܚ ܒܐܘܪܚܐ ܦܘܕܐ، ܡܒܪܐ ܢܚܝܢܐ ܓܘܪܐ. مثلا ܐܝܡܢ ܕܚܕ ܐܢܫܐ ܐܙܠ ܟܣ ܐܣܝܐ، ܗܘ ܡܪܝܥܐ ܐܙܠ ܟܣ ܐܣܝܐ، ܐܡܪ ܛܠ ܕܝܗ، مثلا ܐܢܐ ܚܒܐ ܓܪܓ مثلا ܐܟܠ ܬܠܬܐ ܓܗ̈ܐ ܓܘ ܝܘܡܐ. ܗܘ ܠܐ ܒܪܐ ܐܡܪ ܠܐ، ܐܢܐ ܒܬ ܐܟܠܢ ܚܡܫܐ ܓܗ̈ܐ ܥܠ ܡܘܕ ܒܘܫ ܒܣ ܡܢ ܓܠܕܐ، ܠܐ. احتمال ܗܘ ܡܢܕܝ ܥܒܕ ܢܚܝܢܐ ܓܘܪܐ. ܒܬ ܫܩܠܚ ܐܚܢܢ ܕܟܠܬܐ ܘܚܡܣܢܐ. ܚܕܟܡܐ ܓܗ̈ܐ ܐܝܬ ܚܕܟܡܐ ܐܢܫ̈ܐ إنه ܡܠܦܝ ܠܗ ܓܢܗ ܫܩܠܬܐ ܕܕܪܡܢܢ̈ܐ ܪܒܐ. ܝܥܢܝ ܚܕܟܡܐ ܐܡܪܝ، ܝܥܢܝ ܓܪܓ ܫܩܠܝ ܕܪܡܢܐ. مع العلم احتمال ܓܘܫܡܐ ܕܝܢ ܠܐ ܝܠܗ ܗܕܟ ܡܪܝܥܐ ܥܠ ܡܘܕ ܫܩܠܝ ܕܪܡܢܐ. ܦܐ ܐܝܡܢ ܡܛܘܪܢ ܓܘܫܡܐ ܕܐܢܫܐ، ܡܛܘܪ ܓܘܫܡܐ ܕܐܢܫܐ، ܐܝܡܢ ܕܡܠܦ ܠܗ ܓܢܗ ܕܝܠܗ ܚܕ ܕܪܡܢܐ، ܦܝܫܐ ܓܒ ܕܗܘ ܒܪܢܫܐ ܕܟܠܬܐ. ܦܝܫܐ ܕܟܠܬܐ. ܕܟܠܬܐ ܡܘܕܝ ܝܠܗ؟ ܓܘܫܡܐ ܣܢܩ ܠܟܡܝܘܬܐ ܓܘܪܐ ܡܢ ܕܪܡܢܢ̈ܐ ܠܩܢܝܬܐ ܥܠ ܦܠܛܐ ܝܬܐ. ܘܐܢ ܠܐ ܫܩܠ ܠܗ ܓܘܫܡܐ ܗܘ ܕܪܡܢܐ، ܒܪܐ ܓܒܗ ܪܘܫܡܐ ܕܩܛܥܬܐ. ܒܚܣ مثلا ܚܕܟܡܐ ܐܢܫ̈ܐ ܐܝܡܢ ܕܛܦܝ إنفلونزا، ܠܐ ܐܟܠܝ ܕܪܡܢܢ̈ܐ بسهولة، ܐܠܐ ܝܥܢܝ ܚܕ فترة ܘܝܠܐ إنفلونزا ܟܠܢ ܝܕܥܚ ܐܚܢܢ، ܡܬܚܐ ܕܝܗ ܝܠܗ ܚܡܫܐ ܝܘܡܬ̈ܐ، ܐܫܬܐ ܝܘܡܬ̈ܐ، ܝܢ ܚܕ ܫܒܘܥܐ ܘܒܓܢܗ ܝܒܣܡ ܐܢܫܐ. ܚܕܟܡܐ ܐܢܫ̈ܐ ܠܐ. ܡܬܝ ܠܗ ܡܘܠܦ ܠܗ ܓܢܗ ܕܪܡܢܢ̈ܐ، ܥܓܒܐ ܠܗ ܫܩܠ ܟܡܝܘܬܐ ܪܒܬܐ ܡܢ ܕܪܡܢܐ. ܦܐ ܐܘܐ ܓܘܫܡܐ ܕܝܗ ܘܠܐ ܥܒܕ ܕܟܠܬܐ ܠܫܩܠܬܐ ܕܕܪܡܢܢ̈ܐ. ܕܟܠܬܐ ܡܘܕܝ ܝܠܗ؟ إنه ܓܘܫܡܐ ܝܣܢܩ ܡܢܝܢܐ ܪܒܐ، ܓܪܓ ܫܩܠ ܟܡܝܘܬܐ ܪܒܐ ܡܢ ܕܪܡܢܢ̈ܐ، ܝܠܐ ܕܩܢܝ ܥܠ ܦܠܛܐ، ܝܥܢܝ ܝܠܐ ܕܒܣܡܝ. ܐܢ ܠܐ ܫܩܠܝ ܠܗܘܢ، ܒܪܐ ܓܒܗ ܚܕܟܡܐ ܪܘܫܡܐ. ܕܐܟܝ ܡܘܕܝ ܒܪܐ ܓܒܗ، ܡܘܕܝ ܐܢ ܪܘܫܡܐ؟ ܟܣܝܐ، ܡܕܥܪܬܐ، ܡܪܥܐ ܘܪܓܕܬܐ. ܒܚܣ ܕܝܢ احتمال ܡܓܝܓܝܢܝ، ܝܢ احتمال ܡܕܥܪܝ، ܝܢ ܪܓܕܝ، ܝܢ ܡܪܥܝ، ܝܥܢܝ ܦܓܪܐ ܕܝܗ ܟܠܗ ܩܐܡ ܪܥܐ ܠܗ، ܝܢ ܐܢܝ ܓܘܫܡܐ ܕܝܗ ܠܐ ܡܘܠܦ ܠܗ، ܝܥܢܝ ܒܐܝ ܕܪܡܢܢ̈ܐ، ܝܥܢܝ ܓܘܫܡܐ ܕܝܗ ܠܐ ܦܝܫ اتكال ܕܐܢܐ ܕܪܡܢܢ̈ܐ، ܐܢܝ ܡܘܠܦ ܠܗ ܓܢܗ. ܦܐ ܐܝ ܩܪܝ ܪܘܫܡܐ ܕܝܗ ܕܟܠܬܐ. ܐܝܬܠܢ ܚܘܡܣܢܐ. ܚܘܡܣܢܐ ܡܘܕܝ ܝܠܗ؟ إنه ܒܪܢܫܐ ܠܐ مسيطر ܠܓܢܗ، إنه ܠܐ ܫܩܠ ܕܪܡܢܢ̈ܐ. ܚܘܡܣܢܐ ܝܥܢܝ إدمان، ܗܘܝ مدمنين، ܗܘܝ مدمنين ܫܩܠܝ ܕܪܡܢܢ̈ܐ. ܗܘ ܦܪܨܘܦܐ ܕܠܐ مسيطر ܠܓܢܗ ܕܝܗ ܒܫܩܠܬܐ ܕܕܪܡܢܢ̈ܐ، ܒܐܣܟܡܐ ܬܪܝܨܐ، ܝܥܢܝ ܗܘ ܦܪܨܘܦܐ ܗܘܐ ܚܘܡܣܢܐ، ܝܥܢܝ ܦܐܫ مدمن. ܘܥܕܢܐ ܕܦܪܨܘܦܐ ܕܦܐܫ ܝܢܐ ܚܘܡܣܢܐ، ܝܥܢܝ ܠܐ ܡܨܐ ܟܠܐ ܡܢ ܫܩܠܬܐ ܕܕܪܡܢܢ̈ܐ، ܒܪܝ ܐܦ ܓܒܐ ܕܝܗ ܚܕܟܡܐ ܪܘܫܡܐ. طبعا ܚܕܟܡܐ ܓܗ̈ܐ، ܝܥܢܝ ܦܓܪܐ ܕܒܪܢܫܐ ܠܐ ܗܘܐ ܣܢܝܩܐ ܠܕܪܡܢܢ̈ܐ، ܝܥܢܝ جسم ܕܝܗ ܠܐ ܣܢܝܩܐ، ܒܣ نفسيا ܗܘ مدمن ܝܠܗ، نفسيا ܓܪܓ ܫܩܠ ܗܘ ܕܪܡܢܐ. ܓܪܓ ܫܩܠ ܗܘ ܕܪܡܢܐ. ܝܥܢܝ ܡܘܕܝ؟ ܝܥܢܝ ܗܘ ܥܓܒܐ ܠܗ، ܝܪܓܫ، ܝܥܢܝ محسس إنه ܠܐ، ܐܢܐ ܒܥܝܢ ܫܩܠܢ، ܐܢܐ ܒܥܝܢ ܫܩܠܢ ܕܪܡܢܐ. ܐܡܪܢ ܐܚܢܝ ܕܪܡܢܢ̈ܐ ܠܐ ܝܠܗ ܒܣ ܐܢܐ ܚܒܐ، ܝܢ ܐܘܐ ܫܘܫܐ ܕܪܡܢܐ. ܐܝܬܠܢ ܐܦ مثلا ܩܗܘܐ ܝܠܗ ܕܪܡܢܐ، ܦܝܦܣܝ ܝܠܗ ܕܪܡܢܐ، ܓܓܪܐ ܝܠܗ ܕܪܡܢܐ. ܦܐ ܚܕܟܡܐ ܥܕܢܐ ܐܢܫܐ ܦܐܫ مدمن ܠܕܪܡܢܢ̈ܐ. مدمن ܝܥܢܝ ܕܐܟܝ؟ ܝܥܢܝ ܠܐ ܡܨܐ متحكم ܒܓܢܗ، ܒܥܐ ܫܩܠ ܕܪܡܢܐ ܪܒܐ. ܐܦܢ جسم ܕܝܗ ܠܐ ܣܢܝܩܐ، ܝܥܢܝ ܠܐ ܝܠܗ ܒܕܝܠ ܡܪܝܥܐ ܪܒܐ، ܒܣ نفسيا، ܗܘ نفسيا ܘܠܝܦܐ ܝܥܢܝ ܓܪܓ ܫܩܠ ܕܪܡܢܐ ܪܒܐ. ܐܝܬܠܢ ܐܕܫ̈ܐ ܕܪܡܢܐ. ܐܚܢܝ ܐܝܬܠܢ ܪܒܐ ܐܕܫ̈ܐ ܡܢ ܕܪܡܢܢ̈ܐ. ܐܝܟܐ ܦܝܫܝ ܨܢܝܥܐ ܐܢܐ ܕܪܡܢܢ̈ܐ؟ ܚܕܟܡܐ ܡܢ ܕܪܡܢܢ̈ܐ ܨܢܥܝ ܚܕܟܡܐ ܡܢܝܗܝ ܡܢ ܝܥܝܬ̈ܐ. ܪܒܐ ܡܢ ܕܪܡܢܢ̈ܐ ܨܢܥܝ ܠܗܘܢ ܡܢ ܝܥܝܬ̈ܐ. ܘܚܕܟܡܐ ܡܢܝܗܝ ܐܢܐ أعشاب، ܐܢܐ ܕܪܡܢܢ̈ܐ، مثلا ܪܒܐ ܚܒ̈ܐ ܐܢܐ ܐܡܪܝ ܟܠܗ ܝܠܗ ܡܬܘܪܨܐ ܡܢ أعشاب. ܦܐ ܚܕܟܡܐ ܕܪܡܢ̈ܐ ܡܬܪܨܝ ܠܗ ܡܢ ܝܥܝܬ̈ܐ، ܚܕܟܡܐ ܡܢܝܗܝ ܡܬܪܨܝ ܠܗܘܢ ܓܘ ܒܝܬ ܒܘܚܪܢܐ، ܝܥܢܝ ܦܝܫܝ ܡܬܘܪܨܐ ܓܘ مختبرات. ܚܕܟܡܐ ܡܢܝܗܝ ܦܝܫܝ ܡܙܘܒܢ̈ܐ ܓܘ ܡܫܪ̈ܐ ܕܒܩܠܘܬܐ. ܚܙܝܬܘܢ مثلا ܪܒܐ ܡܪܟܬ ܡܙܒܢܝ ܕܪ̈ܡܢܢ، ܩܨܕܝ ܐܝܢܝ ܕܪ̈ܡܢܢ؟ مثلا ܕܐܟܝ ܕܐܢܐ ܟܐܝ ܐܗܕܪ، ܐܦ ܝܠܗ ܕܪܡܢܐ. ܐܝܬܢ ܪܒܐ ܐܕܫ̈ܐ ܐܚܪ̈ܢܐ ܡܙܒܢܝ ܠܗ ܕܐܢܐ ܕܘܟܢ̈ܐ، ܕܐܢܐ ܡܫܪ̈ܐ ܕܒܩܠܘܬܐ، ܝܥܢܝ ܕܐܢܐ ܡܪܟܬ، ܝܢ ܕܘܟܢ̈ܐ، مثلا، ܝܢ ܟܣ ܕܐܢܐ عطارين ܕܡܙܒܢܝ بهارات، ܪܒܐ ܡܢܝܗܝ ܡܙܒܢܝ ܚܕܟܡܐ ܕܪ̈ܡܢܢ ܬܡܐ. ܩܨܕܝ ܡܘܕܝ ܝܠܗ؟ ܕܐܟܝ ܕܐܡܝܪܢ ܟܐܝ ܐܗܕܪ ܘܐܢܐ ܡܢܕܝܢ̈ܐ. ܚܕܟܡܐ ܡܢܝܗܝ ܓܪܓ ܒܣ ܐܣܝܐ ܗܘ ܐܝܬܠܗ حق ܕܟܬܒ ܠܗ ܬܐ ܡܪܝܥܐ، ܝܥܢܝ ܡܪܝܥܐ ܠܐ ܒܪܐ ܡܢ ܟܣ ܓܢܗ ܕܝܗ ܟܠ ܡܢܕܝ ܕܗܘܐ ܐܙܠ ܡܦܠܚ ܠܗ، ܟܠ ܕܪܡܢܐ ܕܗܘܐ. ܠܐ، ܓܪܓ ܒܣ ܝܥܢܝ ܫܩܠ ܠܗ ܐܝܡܢ ܕܐܣܝܐ ܗܘ ܟܬܒ ܠܗ ܐܠܗ ܕܝܗ. ܚܕܟܡܐ ܕܪ̈ܡܢܢ، ܓܘ ܚܕܟܡܐ ܕܘܠܬ̈ܐ ܡܬܒܝ ܚܕܟܡܐ ܩܢܘܢ̈ܐ إنه ܐܢܐ ܕܪ̈ܡܢܢ ܠܐ ܦܝܫܝ، ܠܐ ܒܪܝܐ ܠܐ ܙܒܢܝ ܠܗ ܘܠܐ ܡܙܒܢܝ ܠܗ ܘܠܐ ܫܩܠܝ ܠܗ. ܕܐܟܝ ܕܝܢܝ مثلا مخدرات، ܪܒܐ ܡܢ دول ܠܐ ܩܒܠܝ، ܝܥܢܝ ܡܬܒܝ ܚܕܟܡܐ قوانين ܘܐܢ ܡܦܠܚ ܠܗ ܗܘ ܒܗܘܐ ܠܗ عقوبة. ܐܡܪܢ ܐܟ ܐܝܬܠܢ ܪܒܐ ܐܟܝ ܕܪ̈ܡܢܢ، ܚܕܟܡܐ ܡܢܝܗܝ ܡܬܪܨܝ ܠܗ ܡܢ ܥܝܕܬܐ، ܚܕܟܡܐ ܡܢܝܗܝ ܡܬܪܨܝ ܠܗ ܓܘ مختبرات خاص، ܚܕܟܡܐ ܡܢܝܗܝ ܡܙܒܢܝ ܠܗ ܡܫܪ̈ܐ ܕܒܩܠܘܬܐ، ܚܕܟܡܐ ܡܢܝܗܝ ܠܐ. ܦܝܫܝ مثلا ܐܢ ܕܡܙܒܢܝ ܠܗ صيدليات، ܪܒܐ ܡܢܝܗܝ ܓܪܓ ܒܣ ܐܣܝܐ ܟܬܒ ܠܗ ܘܓܘܓܝ حسب تعليمات ܐܣܝܐ. ܐܝܬܠܢ ܕܪ̈ܡܢܐ ܥܙܒܝ̈ܐ. طبعا ܐܢܐ ܕܪ̈ܡܢܐ ܥܙܒܝ̈ܐ من قديم الزمان، ܡܢ ܡܬܚܐ ܕܕܪ̈ܐ ܥܬܝܩ̈ܐ ܦܝܫ ܠܗ ܡܘܦܠܚܐ ܠܣܡܣܡܬܐ ܕܪܒܐ ܡܪ̈ܥܐ، ܘܪܒܐ ܡܪ̈ܥܐ ܦܝܫܝ ܡܒܘܣܡܐ ܒܕܐܢܐ ܕܪ̈ܡܢܐ ܥܙܒܝ̈ܐ ܘܐܢܝ ܕܝܠܗ أعشاب. مثلا ܐܝܬܠܢ ܓܘ ܕܐܘܐ ܐܣܟܝܡܐ ܬܪܝ، ܐܝܐ ܟܐܝ، ܐܝܐ ܡܢ ܡܘܕܝ ܝܠܗ ܡܛܘܪܣܬܐ؟ ܟܐܝ ܕܒܒܘܢܓ. ܒܒܘܢܓ ܡܘܕܝ ܥܒܕܐ ܝܢܐ؟ ܐܝܬ ܓܘ ܕܝܗ ܗܘܠܐ كيميائي، ܐܢܐ ܗܘܠܐ كيميائي ܡܘܕܝ ܥܒܕܝ؟ ܦܠܚܝ ܕܐܟܝ منوم، ܝܥܢܝ ܫܒܩܠܝ ܠܐܢܫܐ ܕܕܡܟ. ܫܒܩܠܝ ܠܐܢܫܐ ܕܕܡܟ. طبعا ܐܝܬ ܚܕܟܡܐ ܐܢܫ̈ܐ مثلا ܐܡܪܝ ܝܠܗ ܐܢܐ ܕܪ̈ܡܢܢ أعشاب ܝܠܗ ܠܐ ܡܐܬܪܝ. ܠܐ، ܕܪ̈ܡܢܢ ܐܢ ܗܘܝ أعشاب ܘܐܢ ܠܐ ܗܘܝ أعشاب، لازم ܐܢܫܐ ܡܦܠܚ ܠܗ ܒܙܗܝܪܘܬܐ. لازم منتبه ܕܐܟܝ ܡܦܠܚ ܠܗ. وطبعا ܪܒܐ ܡܢ ܕܘܠܬ̈ܐ، ܪܒܐ ܡܢ ܐܘܚܕܢܘ̈ܬܐ ܠܐ ܡܫܓܥܝ إنه ܡܦܠܚܝ ܕܪ̈ܡܢܐ ܥܙܒܝ̈ܐ، ܝܢ ܐܢ ܫܬܝܬ̈ܐ ܫܚܝܢ̈ܐ ܕܝܠܗ ܡܢ ܥܙܒ̈ܐ، مثلا ܕܐܟܝ ܕܐܢܐ ܟܐܝ ܐܚܕܪ ܘܐܢܐ ܡܢܕܝܢ̈ܐ. حتى ܠܐ ܗܘܝ ضمان مثلا ܐܝܡܢ ܗܘ ܚܕ ܐܢܫܐ ܡܪܝܥܐ ܐܙܠ ܫܩܠ ܕܪܡܢܐ ܗܘ ܥܙܒܝܐ، ܝܥܢܝ ܠܐ ܗܘܝ ضمان إنه ܐܢܐ ܝܠܗ صحي ܡܨܬ ܡܦܠܚܬ ܠܗ، ܠܐ. ܪܒܐ ܠܐ ܡܫܓܥܝ ܠܗ، ܘܪܒܐ ܡܢ ܕܘܟܬܢ̈ܐ ܠܐ ܩܒܠܝ أصلا ܕܡܦܠܚܝ ܠܗ. ܦܡܘܕܝ ܝܠܗ ܕܪܡܢܐ ܥܙܒܝܐ؟ ܐܡܪܢ ܐܦ ܐܢܝ ܝܠܗ ܗܘܠܐ كيميائي، ܐܦ ܐܢܝ ܚܕܟܡܐ ܡܢܝܗܝ ܗܘܐ ܠܗ تأثير إنه ܡܒܣܡܝ ܡܢ ܪܒܐ ܡܢ ܡܪ̈ܥܐ، ܝܢ ܦܠܚܝ ܕܐܟܝ مهدئ، مسكن. ܕܐܟܝ ܕܐܝܐ ܟܐܝ ܕܒܒܘܢܓ ܡܘܕܝ ܥܒܕܐ؟ ܐܝܬ ܓܘ ܕܝܗ ܗܘܠܐ كيميائي ܥܕܪܢܝ ܥܠ ܕܡܟܬܐ. ܐܡܪܢ ܟܡܐ ܕܗܘܝ ܕܪܡܢܢ̈ܐ، ܐܢ ܗܘܝ ܥܙܒܝܐ ܘܠܐ ܥܙܒܝܐ، ܘܠܐ ܡܦܠܚܬܝܗܝ ܒܙܗܝܪܘܬܐ. ܐܝܬܠܢ ܕܪܡܢܐ ܡܫܡܗ ܐܣܝܘܬܢܐܝܬ ܘܕܪܡܢܐ ܕܠܐ ܝܠܗ ܣܢܝܩܐ ܠܫܡܗܬܐ ܐܣܝܬܐ. طبعا ܚܕܟܡܐ ܕܪܡܢܐ ܠܐ ܝܠܗ ܣܢܝܩܐ ܠܫܡܗ ܠܗ ܐܣܝܬܢ، مثلا ܐܝܬܠܢ ܪܒܐ ܕܝܗ ܐܢܐ ܕܪܡܢܐ ܕحرارة، ܝܙܚ ܒܓܢܢ ܙܒܢܚ ܠܗ ܡܢ صيدلية ܘܡܦܠܚܚ ܠܗ. ܒܣ ܐܝܬܠܢ ܚܕܟܡܐ ܕܪܡܢܢ̈ܐ ܠܐ، ܠܐ ܒܪܝ ܐܙܚ ܒܓܢܢ ܙܒܢܚ ܠܗ ܘܡܦܠܚܚ ܠܗ. ܛܡܘܕܝ ܓܪܓ ܚܕܟܡܐ ܕܪܡܢܢ̈ܐ ܠܐ ܒܪܝ ܡܦܠܚܚ ܠܗ ܐܠܐ ܫܡܗܬܐ ܐܣܝܬܐ، ܐܠܐ ܐܣܝܐ، ܐܠܐ دكتور ܗܘ ܟܬܒ ܠܗ ܐܠܝܢܝ، ܝܥܢܝ ܗܘ مشخص ܠܗ ܛܠܝܢܝ. ܛܡܘܕܝ؟ لأن ܫܡܗܬܐ ܐܣܝܬܐ، ܡܘܕܝ ܝܠܗ ܫܡܗܬܐ ܐܣܝܬܐ؟ ܡܫܡܗ ܐܣܝܐ ܐܕܫ̈ܐ ܕܕܪܡܢܢ̈ܐ، حسب ܐܝܢܝ ܕܪܡܢܐ ܓܪܓ ܡܦܠܚܚ، ܐܬܪܝ ܐܘܪܚܐ ܕܡܦܠܚܬܐ، ܚܙܚ ܕܐܟܝ ܡܦܠܚܚ ܠܗ، ܘܡܢܕܝ ܬܠܬܐ ܟܡܝܘܬܐ ܕܘܠܐ ܕܐܟܠܬ ܠܗ. ܐܝܬܠܢ مثلا، ܠܐ ܐܡܪ مثلا ܐܢܐ، مثلا ܐܚܘܢܝ ܡܪܝܥܐ ܓܘ ܒܝܬܐ، مثلا ܛܦܐ ܠܗ إنفلونزا، ܚܫ ܠܗ ܟܣ ܐܣܝܐ، ܓܒ ܐܣܝܐ ܩܡ ܝܗܒܠ ܚܕܟܡܐ ܕܪܡܢܢ̈ܐ. ܐܝܡܢ ܕܐܢܐ ܦܝܫܢ إنفلونزا ܠܐ ܒܪܝ ܐܡܪܢ ܐܦ ܐܢܐ ܒܐܟܠܢ ܕܪܡܢܢ̈ܐ، ܠܐ. ܓܪܓ ܐܣܝܐ ܗܘ ܐܡܪ ܐܝܢܝ ܐܕܫ̈ܐ ܝܠܗ ܣܢܝܩܐ ܐܢܐ ܛܐ ܦܓܪܝ، ܘܟܡܐ ܟܡܝܘܬܐ ܘܒܡܘܕܝ ܐܘܪܚܐ ܐܟܠܢܝܗܝ. مثلا ܐܝܓܗ ܕܐܡܪ ܐܣܝܐ، مثلا ܕܐܟܝ ܕܐܡܪܚ ܢܝ، ܐܡܪ ܐܣܝܐ ܐܘܐ ܕܪܡܢܐ ܓܪܓ ܡܦܠܚܬ ܚܕ ܓܗܐ ܓܘ ܝܘܡܐ، ܐܢܐ ܒܐܡܪܢ ܠܐ، ܡܦܠܚܢ ܬܠܬܐ ܓܗ̈ܐ ܒܓܠܕܐ ܒܣܡܢ، ܠܐ. ܓܪܓ ܓܘܓܢ حسب ܡܘܕܥܢܘܬܐ ܕܟܬܒ ܠܗ ܐܠܝ ܐܣܝܐ. ܕܐܟܝ ܕܐܡܪܐ ܝܥܢܝ ܚܕܟܡܐ ܕܪܡܢܢ̈ܐ ܠܐ ܝܠܗ ܣܢܝܩܐ ܠܫܡܗܬܐ ܐܣܝܬܐ، ܘܝܥܢܝ ܡܦܠܚܚ ܠܗ ܪܒܐ ܚܝܘܬܢ ܝܘܡܝܬܐ، ܒܣ ܗܪ ܐܢ ܠܐ ܡܦܠܚܚ ܠܗ ܐܘܪܚܐ ܬܪܝܨܬܐ، ܐܝܬܠܗ ܚܕܟܡܐ ܡܥܒܕܢܘܬܐ ܓܒܝܐ، ܗܘܐ ܠܗ ܚܕܟܡܐ آثار جانبية. ܕܐܟܝ ܡܘܕܝ ܝܠܗ ܐܢ آثار جانبية؟ ܡܘܕܝ ܝܠܗ ܡܥܒܕܢܘܬܐ ܓܒܢܝܐ؟ ܝܠܗ ܪܘܫܡܐ ܠܐ ܢܝܚܐ. ܕܐܟܝ ܡܘܕܝ؟ ܡܢ ܟܣܝܐ، ܝܥܢܝ ܡܓܝܓܝܢܐ. ܬܪܝ ܨܘܕܪܐ، ܟܐ ܦܐܫ ܠܗ ܡܪܥܐ ܓܘ ܪܫܐ، صداع. ܬܠܬܐ ܢܘܡܬܐ، ܚܕܟܡܐ ܡܢܝܗܝ، ܕܐܟܝ ܕܐܡܪܚ ܦܐܫ ܠܗ نعاس، ܕܐܟܝ ܕܐܡܪܚ ܡܓܝܓܝܢܐ ܐܬܝܐ ܫܢܬܝܗܝ. ܕܐܪܒܥܐ ܥܣܩܘܝܬ̈ܐ ܝܬܝܪ ܩܢܛܘܬܐ. احتمال ܐܢ ܡܦܠܚܚ ܠܗܝ ܕܠܐ ܫܡܗܬܐ ܐܣܝܬܐ، احتمال مثلا ܗܘܚ ܡܪܝܐ ܒܘܫ ܡܙܝܕܝ ܠܡܪܥܐ ܕܝܢ، ܣܒܒ ܐܚܢܝ ܠܐ ܚܕܝܐ ܐܘܐ ܡܪܥܐ ܕܝܢ، ܟܡܐ ܟܡܝܘܬܐ ܡܢ ܕܗܘ ܕܪܡܢܐ ܣܢܝܩܐ. ܡܗܕܟ ܐܚܢܝ ܟܠܝܗܝ ܕܪܡܢ̈ܐ ܓܪܓ ܡܦܠܚܚ ܠܗܝ ܒܙܗܝܪܘܬܐ، ܐܢ ܗܘܝܐ ܠܦܘܬ ܫܡܗܬܐ ܐܣܝܬܐ، ܝܢ ܠܐ ܗܘܝܐ ܠܦܘܬ ܫܡܗܬܐ ܐܣܝܬܐ. ܪܒܐ ܡܢ ܕܪܡܢܢ̈ܐ، طبعا ܟܠܝܗܝ ܕܪܡܢܢ̈ܐ ܟܐ ܚܙܚ ܐܚܢܝ ܪܒܐ ܡܢܝܗܝ، ܝܥܢܝ ܡܕܘܦܫܝ ܐܠܝܗܝ ܚܕ ورقة ܝܢ ܟܬܝܒܐ ܐܠܕܝܗܝ معلومات كامل ܕܐܟܝ ܡܦܠܚܬ ܠܗ ܐܘܐ ܕܪܡܢܐ، ܕܐܟܝ ܡܦܠܚܬ ܠܗ ܐܘܐ ܕܪܡܢܐ. ܦܓܪܓ ܩܪܚ ܠܗܝ ܐܢ ܝܕܥܬ̈ܐ، ܐܢ معلومات ܕܝܠܗ ܟܬܝܒܐ ܠܕܐܘܐ ܕܪܡܢܐ ܘܝܠܐ ܡܦܠܚܚ ܠܗ. ܐܝܬܠܢ ܓܘ ܕܐܘܐ ܐܣܟܝܡܐ ܬܠܬܐ ܡܚܙܘܝܐ ܠܢ بصورة عامة ܡܘܕܝ ܝܢ ܐܘܪܚܐ ܬܪܝܨܬܐ ܕܡܦܠܚܬܐ ܕܕܪܡܢܐ. ܡܢܕܝ ܩܕܡܝܐ ܝܠܗ ܒܐܡܪܐ ܠܐ ܐܟܠܬ ܕܪܡܢܐ ܒܫܡܐ ܠܦܪܨܘܦܐ ܐܚܪܢܐ. ܕܐܟܝ ܕܐܡܪܝ ܩܕܡ ܥܕܢܐ، ܐܝܡܢ ܕܚܕ ܕܪܡܢܐ ܗܘܐ ܟܬܝܒܐ، ܗܘܐ مثلا ܕܚܕ ܦܪܨܘܦܐ، مثلا ܥܒܕ ܠܗ ܚܕ ܡܪܥܐ، ܒܣܡ ܠܗ ܡܢ ܕܝܗ، ܐܢܝ ܡܢ ܛܦܝܢ ܚܕ ܡܪܥܐ ܕܐܟܝ ܕܗܘ ܡܪܥܐ، ܠܐ ܐܡܪܢ فلان ܐܝܬ ܗܘܐ ܠܗ ܚܕ ܡܪܥܐ ܘܡܦܠܚ فلان ܕܪܡܢܐ، ܐܦ ܐܢܐ ܒܫܩܠܢ ܡܢ ܕܗܘ ܕܪܡܢܐ. ܠܐ، ܠܐ ܡܦܠܚܢ. ܝܢ مثلا ܚܕ ܦܪܨܘܦܐ ܛܦܝܐ ܒܚܕ ܡܪܥܐ ܘܗܘ ܫܬܝܐ ܡܢ ܕܗܘ ܕܪܡܢܐ، ܐܙܠܢ ܐܦ ܐܢܐ ܫܬܝܢ ܡܢ ܕܝܗ. ܐܝܐ ܝܠܗ ܐܘܪܚܐ ܦܘܕܐ. ܩܪܝ ܡܕܒܫܢܐ ܩܕܡ ܟܠ ܡܦܠܚܬܐ، ܬܘ ܐܡܝܢܐܝܬ ܝܕܥܬ ܫܡܗ ܠܗ ܐܣܝܘܟ. ܐܡܪܢ ܩܕܡ ܕܐܟܠܚ ܝܢ ܫܬܚ ܐܝ ܕܪܡܢܐ، ܓܪܓ ܩܪܚ ܠܗ ܐܢ تعليمات، ܕܗܘ ܟܬܝܒܐ ܝܠܗ ܛܠܢ ܐܣܝܐ، ܝܢ ܚܕܟܡܐ ܥܕܢܐ ܟܬܒܚ ܐܚܢܝ، ܐܝ ܐܙܠܚ ܐܚܢܝ صيدلية ܫܩܠܚ ܕܪܡܢܢ̈ܐ، ܓܪܓ ܗܘ صيدلاني ܕܟܬܒ مثلا ܟܡܐ ܓܗ̈ܐ ܓܘ ܝܘܡܐ، ܡܘܕܝ ܐܘܪܚܐ ܫܩܠܢ، ܟܡܐ كمية ܫܩܠܢ، ܓܪܓ ܟܠ ܐܢ ܡܢܕܝܢ̈ܐ ܥܒܕܚ ܠܗ. ܘܠܡܪܐ ܠܐ ܐܟܠܬ ܡܢ ܕܪܡܢܐ ܝܬܝܪ ܘܠܐ قليل، ܡܐ ܕܪܡܙ ܥܠܘܟ ܐܣܝܐ. ܕܐܟܝ ܕܐܡܪܢ ܟܡܐ كمية ܕܐܡܪܘܟ ܐܣܝܐ ܓܪܓ ܗܕܟ ܐܟܠܬ. ܠܐ ܐܡܪ ܚܡܫܐ ܓܗ̈ܐ ܐܬ ܐܟܠܬ ܬܪܝ ܓܗ̈ܐ، ܘܠܐ ܐܡܪ ܛܠܘܟ ܚܕ ܓܗܐ ܐܬ ܐܟܠܬ ܐܪܒܥ ܓܗ̈ܐ. لازم ܓܘܓܚ ܐܚܢܝ حسب تعليمات ܐܣܝܐ. ܡܫܐ ܐܠܝ ܐܣܝܐ ܡܘܒܝܢܐ ܡܥܒܕܢܘܬܐ ܓܒܢܝܐ. ܐܢ ܐܬ ܚܫ ܠܘܟ ܓܒܐ ܕܐܣܝܐ ܘܩܡ ܟܬܒ ܠܘܟ ܚܕ ܕܪܡܢܐ ܘܩܡ ܐܟܠܬ ܠܗ ܚܙܐ ܠܘܟ ܚܕܟܡܐ ܡܥܒܕܢܘܬܐ، ܓܪܓ ܐܡܪܬ ܐܣܝܐ، ܐܢܐ ܐܝܓܗ ܕܐܟܠܝ ܗܕܟܐ ܕܪܡܢܐ، ܗܕܟܐ ܒܪܐ ܠܝ ܒܝ. ܚܕܟܡܐ ܐܢܫ̈ܐ ܦܝܫܝ حساسية، ܘܪܒܐ ܡܢܕܝܢ̈ܐ ܐܚܪ̈ܢܐ، ܡܢ مثلا ܐܝܬ ܪܒܐ ܐܢܫ̈ܐ ܛܘܡܩܐ ܡܪܐ ܡܢ ܪܒܐ ܕܪܡܢܢ̈ܐ، ܦܓܪܓ ܐܡܪܚ ܛܐ ܐܣܝܐ. ܝܢ ܐܝܓܗ ܕܗܘܝܢ ܓܒܐ ܕܐܣܝܐ، ܐܝܓܗ ܕܟܬܒ ܠܘܟ ܡܢ ܕܪܡܢܢ̈ܐ، ܒܩܪܢ ܐܣܝܐ، إنه ܐܢܐ مثلا ܐܝܬ ܠܝ حساسية ܡܢ فلان ܕܪܡܢܐ، ܘܗܕܟܐ. ܦܪܘܩ ܒܐܣܟܝܡܐ ܫܝܢܐ ܡܢ ܫܪܟܐ ܕܕܪܡܢܐ ܐܘ ܕܪܡܢܐ ܦܪܩ ܠܗ ܚܫܚܬܐ. ܐܝܡܢ ܕܐܟܠܬ ܚܕ ܕܪܡܢܐ ܘܚܠܨ ܠܗ ܗܘ ܕܪܡܢܐ، ܓܪܓ ܗܘ ܕܪܡܢܐ ܫܝܬܚ ܠܗ. ܝܢ ܐܝܡܢ ܕܗܘܚ ܐܚܢܝ ܗܘܐ ܠܢ ܚܕ ܕܪܡܢܐ ܓܘ ܒܝܬܐ ܘܚܙܚ ܐܚܢܝ صلاحية ܕܝܗ ܗܠ ܐܝܡܢ ܝܠܗ، ܗܠ ܕܐܢܝ ܫܢܬܐ، ܗܠ ܕܐܢܝ ܝܪܚܐ، ܘܐܢ ܗܘܝܐ ܦܪܩܬܐ ܓܪܓ ܡܪܦܚ ܠܗ ܘܠܐ ܕܥܪܚ ܡܦܠܚܚ ܠܗ. ܒܣ ܐܚܢܝ ܕܪܡܢܐ ܐܚܪܢܐ ܗܘ ܕܝܠܗ ܬܘܬܢܐ. ܬܘܬܢܐ ܐܡܪܢ ܐܝܟܐ ܐܝܬ؟ ܓܘ ܓܓܪ̈ܐ. ܓܓܪ̈ܐ ܐܢܝ ܡܒܪܝ ܚܘܡܣܢܐ، ܓܓܪ̈ܐ ܐܢܝ ܥܒܕܝ إدمان، خاصة ܪܒܐ ܐܢܫ̈ܐ ܡܢ ܕܫܬܝ ܓܓܪ̈ܐ، مثلا ܐܡܪܝ ܬܪܟܚ ܠܗ، ܬܪܟܝ ܠܗ ܚܕ فترة ܘܕܥܪܝ. ܩܡܘܕܝ؟ ܣܒܒ ܐܢܐ جسم ܕܝܗ ܝܠܗ ܘܠܐ مدمنين ܠܓܓܪ̈ܐ. ܝܠܗ مدمنين ܠܓܓܪ̈ܐ، لأن ܐܝܬ ܚܕ مادة ܓܘ ܕܐܝܐ ܬܘܬܢܐ ܕܝܢ ܬܪܣܝ ܠܗ ܡܢܗ ܓܓܪ̈ܐ، ܐܝܐ ܫܒܩܐ مثلا، ܝܥܢܝ ܝܗܒܐ ܠܗ ܚܕ تأثير ܪܒܐ ܓܘ ܓܘܫܡܐ ܕܒܪܢܫܐ، ܠܚܕ ܡܬܚܐ ܪܒܐ ܪܚܘܩܐ، ܝܥܢܝ ܠܐ ܡܨܝ ܬܪܟܝ ܠܗ بسهولة. ܘܐܝܐ ܬܢܬܢܬܐ ܐܝܬ ܠܗ ܡܥܒܕܢܘܬܐ ܩܢܛܝܐ ܠܚܘܠܡܢܐ، ܝܥܢܝ ܬܢܬܢܬܐ ܝܠܗ ܪܒܐ مضرة للصحة. ܩܡܘܕܝ؟ لأن ܓܘ ܐܡܪܢ ܬܢܬܢܬܐ ܝܠܗ ܡܢ ܫܬܝ ܓܓܪ̈ܐ ܝܠܗ ܬܢܬܢܬܐ، حتى نرجيلة ܐܦ ܝܠܗ ܬܢܬܢܬܐ. ܩܡܘܕܝ ܓܓܪ̈ܐ ܥܒܕܝ ܚܘܡܣܢܐ؟ لأن ܓܘ ܓܓܪ̈ܐ ܐܝܬ ܠܗ ܚܕ ܗܘܠܐ كيميائي ܩܪܝ ܠܗ ܫܡܐ ܕܝܗ نيكوتين. ܐܘܐ نيكوتين ܡܘܕܝ ܥܒܕ؟ ܡܙܝܕ ܫܘܪܗܒܐ ܕܡܚܝܬܐ ܕܠܒܐ ܘܡܪܡ ܪܘܨܐ ܕܕܡܐ. ܝܗܒܠ ضغط ܘܫܒܩ ܠܗ نبضات ܠܒܐ ܕܦܝܫܝ ܪܒܐ سريع. فܡܢ نبضات ܠܒܐ ܦܝܫܝ ܪܒܐ سريع ܘܪܝܡ ضغط ܕܝܗܝ، ܚܙܬ، ܕܐܟܝ ܕܐܡܪܚ، ܝܥܢܝ ܠܐ ܡܨܝ، ܠܐ ܗܘܐ ܠܗ ܐܢܫ تحمل ܪܒܐ، ܐܢܫ ܡܚ ܠܒܗ ܪܒܐ، ܝܥܢܝ ܡܚ سريع. ܚܙܬ ܠܐ ܗܘܝ مرتاحين، ܠܐ ܗܘܐ ܠܗ ܡܨܝܬܐ ܓܘܫܡܢܝܬܐ ܥܠ ܣܓܒܪܬܐ، ܝܥܢܝ ܠܐ ܗܘܐ ܠܗ تحمل ܪܒܐ. ܝܥܢܝ ܝܢ ܦܝܫܝ عصبي ܐܢ ܠܐ ܫܩܠܝ ܗܘ ܡܢܕܝ ܕܐܢܝ ܒܥܝ ܠܗ. ܗܘ ܡܢܕܝ ܕܐܢܝ ܒܥܝ ܠܗ ܡܘܕܝ ܝܠܗ؟ ܒܥܝ ܬܢܬܢܬܐ، ܒܥܝ ܓܓܪܐ ܗܘܝ ܝܢ ܢܪܓܝܠܐ. ܦܐ ܐܘ ܡܢܕܝ ܥܒܕ ܚܘܡܣܢܐ ܠܡܬܚܐ ܝܪܝܟܐ، ܝܥܢܝ ܦܝܫܝ مدمنين ܐܠܕܝܗ ܠܚܕ ܡܬܚܐ ܪܒܐ ܝܪܝܟܐ. ܐܝܬܠܢ ܓܘ ܕܐܘܐ ܐܣܟܝܡܐ ܕܐܪܒܥܐ، ܡܚܙܘܝܐ ܠܢ ܪܬܐ ܕܦܪܨܘܦܐ ܕܥܒܕ ܬܢܬܢܬܐ ܘܠܦܪܨܘܦܐ ܕܠܐ ܗܘܐ ܬܢܬܢܐ. ܐܝܬܠܢ ܓܘ ܕܐܝܐ ܐܝܐ ܪܬܐ ܕܦܪܨܘܦܐ ܕܠܐ ܗܘܐ، ܕܠܐ ܫܩܠ ܓܓܪܐ، ܝܥܢܝ ܕܠܐ ܥܒܕ ܬܢܬܢܬܐ، ܝܥܢܝ ܡܬܠܢ ܓܓܪܐ، ܢܪܓܝܠܐ، ܐܝܟ ܐܘܐ ܦܪܨܘܦܐ ܡܘܕܝ ܥܒܕ؟ ܥܒܕ ܬܢܬܢܬܐ. ܕܚܙܝܐ ܪܬܐ ܕܐܘܐ ܕܐܟܝ ܝܠܗ ܘܪܬܐ ܕܐܘܐ ܕܐܟܝ ܝܠܗ. ܐܢܐ ܬܠܦܐ ܡܘܕܝ ܥܒܕܝ؟ ܐܝܡܢ ܕܥܒܪ ܗܘܐ ܓܘ ܪܬܐ ܕܒܪܢܫܐ، ܐܢܐ ܬܠܦܐ ܩܝܡܝ ܡܨܦܝ ܠܗ ܗܘ ܗܘܐ ܕܥܒܪ ܬܡܐ ܘܠܐ ܫܒܩܝ ܐܘܩܐ ܘܗܘܠ ܐܚܪ̈ܢܐ ܕܥܒܪܝ ܓܘܝܐ ܕܪܬܐ. ܦܐ ܗܘ ܦܪܨܘܦܐ ܕܡܬܢܬܢ، ܕܚܙܝܐ ܐܢܐ ܬܠܦܐ ܕܐܟܝ ܝܠܗ، ܠܐ ܩܝܡܝ ܦܠܚܐ ܥܕܠ. ܫܒܩܝ ܐܝ ܡܢܕܝ ܫܚܬܢܐ ܕܥܒܪ ܓܘ ܪܬܐ. ܘܡܘܕܝ ܐܚܪܢܐ ܥܒܕܐ ܐܝ ܬܢܬܢܬܐ؟ ܗܘܝܐ سبب رئيسي ܠܣܪܛܢܐ ܕܪܬܐ. ܡܚܙܘܝܐ ܠܢ ܠܐܟܐ، ܘܝܠܗ، ܘܡܘܕܝ ܥܒܕܐ ܐܝ ܬܢܬܢܬܐ؟ ܡܙܝܕܐ ܡܬܢܬܢܬܐ ܡܢ ܩܢܛܐ ܕܦܝܬܐ ܒܣܪܛܢܐ ܕܪܬܐ. ܩܢܛܐ ܣܪܛܢܐ ܕܪܬܐ. ܣܪܛܢܐ ܕܪܝܐ ܡܘܕܝ سبب ܕܝܗ؟ ܐܝܐ ܬܢܬܢܬܐ. ܐܝܬܠܢ ܪܒܐ ܡܢ سرطان، ܪܒܐ ܡܢ أنواع سرطان ܐܚܪܢܐ ܐܦ ܐܢܝ سبب ܕܝܗܝ ܝܠܗ ܬܢܬܢܬܐ. ܕܐܟܝ ܡܘܕܝ؟ ܘܐܣܪ ܒܝܗ ܡܢܦܚܢܐ، ܘܠܗܘܬܐ ܣܘܟܝܬܐ ܐܡܝܢܬܐ، ܘܡܪܥܐ ܕܠܒܐ، ܒܚܣܝ ܦܐܫ ܟܣܠܗ نفخ، ܝܥܢܝ ܗܝܡܐ ܒجسم ܕܝܗܝ، ܝܥܢܝ ܦܐܫ ܠܗ التهاب قصبات، ܠܗܘܬܐ ܣܘܟܝܬܐ، ܘܝܛܦܝ ܡܪܥܐ ܕܠܒܐ. ܐܢܐ سبب ܕܝܗܝ ܟܠܝܗܝ ܝܠܗ ܡܬܢܬܢܬܐ. ܩܡܘܕܝ؟ ܣܒܒ ܐܢ ܦܪܨܘܦܐ ܐܢ ܕܝܠܗ ܡܬܢܬܢܢܐ، ܬܠܦܐ ܐܬܝܠܗ ܓܘ ܪܬܐ ܕܝܗܝ، ܠܐ ܦܠܚܝ ܥܕܠ ܡܘܕܝ، ܐܝ ܐܘܩܐ، ܐܝ ܗܘܐ ܫܚܬܢܐ ܓܘ ܝܥܒܪ ܓܘ ܬܪܬܝܢ ܪ̈ܝܬܐ، ܘܡܥܒܪܝ سرطان ܕܪܬܐ، ܘܐܦ ܬܢܬܢܬܐ ܝܥܒܕܐ ܡܪܥܐ، ܡܢܦܚܢܐ ܘܠܗܘܬܐ ܣܘܟܝܬܐ ܐܡܝܢܬܐ، ܡܪܥܐ ܕܠܒܐ. طبعا ܓܘ ܐܘܚܕܢܘ̈ܬܐ ܡܚܝܕ̈ܐ ܟܠ ܫܢܬܐ 430 ܐܠܦ̈ܐ حالات موت، ܐܝܟܢܘ̈ܬܐ ܡܘܬܐ سبب ܕܝܗ ܝܠܗ ܡܬܢܬܢܬܐ. طبعا ܠܐ ܒܣ ܐܢ ܐܢܫ̈ܐ ܕܥܒܕܝ ܬܢܬܢܬܐ ܗܘܐ مأثر، ܗܘܐ ܡܥܒܕܢܘܬܐ ܠܚܘܠܡܢܐ ܕܝܗ. ܐܦܢ ܦܪܨܘܦܐ ܕܝܬܒܝ ܓܒ ܕܐܢ ܐܢܫ̈ܐ ܐܢ ܕܫܬܝ ܓܓܪܐ ܝܢ ܫܬܝ ܢܪܓܝܠܐ، ܐܦ ܐܢܝ ܡܛܐ ܡܥܒܕܢܘܬܐ ܝܢ مأثر ܠجسم ܕܝܗܝ. ܐܙܚ ܐܡܪܢ ܦܐ ܓܘ إقليم كردستان ܡܘܕܝ ܥܒܕ ܠܗ؟ ܡܘܬܒ ܠܗ ܚܕܟܡܐ ܩܢܘܢ̈ܐ ܕܦܪܩܝ ܡܢ ܗܕܟ ܟܘܪܗܢܐ. ܡܘܕܝ ܥܒܕ ܠܗ؟ ܡܟܠܝܬܐ ܕܬܢܬܢܬܐ ܓܘ ܕܘܟܢ̈ܐ ܓܘܢܝ̈ܐ، ܝܥܢܝ ܠܐ ܐܡܪܢ ܓܘ ܐܢܐ أماكن عامة ܠܐ ܒܪܝ ܫܬܝ ܓܓܪܐ، ܝܥܢܝ ܠܐ ܒܪܝ ܗܘܐ ܡܬܢܬܢܬܐ، ܐܦ ܓܘ ܩܢܛܪܘܢ̈ܐ ܬܓܪܬܢܝ̈ܐ، ܐܦ ܓܘ مراكز تجارية ܩܡ ܡܟܠܝ ܠܗ ܡܬܢܬܢܬܐ. وطبعا ܪܒܐ ܡܢ ܝܕܘܥܐ ܬܘܕܝܬܢܝ̈ܐ ܐܦ ܐܢܝ ܬܢܬܢܬܐ ܘܠܐ ܚܫܝܒ ܠܗ ܡܘܚܪܡܬܐ، ܝܠܗ حرام. ܐܝܬܠܢ ܓܘ ܕܐܘܐ ܐܣܟܝܡܐ ܕܚܡܫܐ ܕܚܙܝܐ ܠܗ ܐܘܐ ܓܓܪܐ ܕܐܟܝ ܝܠܗ ܐܘܐ ܬܢܐ ܦܠܛܐ ܡܢ ܕܝܗ. ܐܡܪܐ ܝܠܗ ܐܦ ܚܘܠܡܢܐ ܕܝܘܟ، ܐܦ صحة ܕܝܘܟ ܝܠܗ ܦܪܚܐ ܡܢ ܕܐܘܐ ܬܢܐ ܐܬܝܠܗ ܦܠܛܐ ܡܢ ܕܐܢܐ ܓܓܪܐ. ܦܐ ܕܚܙܝܐ ܟܡܐ ܝܠܗ ܡܬܢܬܢܬܐ ܡܢܚܝܢܬܐ ܩܐ ܚܘܠܡܢܐ ܕܒܪܢܫܐ. ܘܐܙܚ ܟܘܚܠܐ. ܟܠܢ ܝܕܥܚ ܘܚܫܡܝ ܒܘܬ ܟܘܚܠܐ، كحول. كحول ܡܘܕܝ ܝܠܗ؟ ܚܡܪܐ ܘܪܒܐ ܡܢ ܫܬܝܬ̈ܐ ܡܘܚܪܡܐ. ܐܦ ܐܢܝ ܟܠܗ ܝܠܗ ܚܡܪܐ. ܟܠܗ ܦܚܠܬܐ ܝܠܗ ܟܘܚܠܐ. ܚܡܪܐ ܘܪܒܐ ܡܢ ܫܬܝܬ̈ܐ ܡܘܚܪܡܐ، ܚܒܫܝ ܥܠ ܗܘܠܐ ܕܟܘܚܠܐ. ܚܒܫܝ ܥܠ ܗܘܠܐ ܕܟܘܚܠܐ. ܐܢܐ ܡܘܕܝ ܝܠܗ؟ ܥܒܕܝ ܦܘܠܚܢܐ ܕܬܘܩܢܐ ܓܘ ܕܐܝ ܩܢܛܪܘܢܝܐ ܢܝܚܐ. ܐܡܪܢ ܐܚܢܝ ܫܩܠܢ ܩܕܡ ܥܕܢܐ ܡܙܗܪܢܐ، منبهات، ܡܘܕܝ ܥܒܕܝ ܒܗܘ ܬܘܩܢܐ ܓܘ ܕܐܘ جهاز العصبي؟ ܥܒܕܝ ܠܗ ܡܣܪܗܒܝ ܠܗ. ܒܣ ܟܘܚܠܐ ܠܐ، بالعكس، ܥܒܕܝ ܠܗ ܦܘܠܚܢܐ ܕܬܘܩܢܐ ܩܢܛܪܘܢܝܐ، ܬܘܩܢܐ ܓܘ ܕܐܝ ܩܢܛܪܘܢܝܐ ܢܝܚܐ. ܘܡܘܕܝ ܐܚܪܢܐ ܥܒܕܝ؟ ܡܦܪܝ ܛܠܚܬܐ ܕܥܘܗܕܢܐ. ܘܦܝܫܐ ܠܗ فقدان الذاكرة، خاصة ܪܒܐ ܐܢܫ̈ܐ ܐܢ ܕܫܬܝ، ܝܥܢܝ ܠܐ متحكمي ܒܬܘܩܢܐ ܓܘ ܕܝܗ، مثلا احتمال ܠܐ ܡܨܝ ܕܒܩܝ ܚܕ ܡܢܕܝ ܒܐܝܕܐ، ܝܢ ܠܐ ܡܨܝ ܟܠܝ ܠܐܩܠܗ. ܘܪܒܐ ܡܢܝܗܝ ܛܠܚܬܐ ܕܥܘܗܕܢܐ، ܝܥܢܝ ܐܝܓܗ ܕܡܨܘܬ ܡܢܗ احتمال ܠܐ ܬܟܪܝ ܪܒܐ ܡܢܕܝܢ̈ܐ. وطبعا ܐܢܐ ܟܘܚܠܐ احتمال ܡܐܬܪܝ ܐܦ ܟܒܕܐ ܘبنكرياس ܘܕܡܓܐ ܘܓܝܕܐ ܕܝܠܗ أعصاب، مثلا خاصة ܐܚܢܢ ܦܝܫܝ ܪܒܐ عصبي، ܘܐܦ ܬܘܩܢܐ ܡܢܝܐ ܠܒܝܐ. فܐܢ مأثر ܒܕܐܢܐ ܗܕܡ̈ܐ احتمال ܐܢܐ ܟܘܚܠܐ ܡܡܛܝ ܗܠ ܡܘܬܐ. طبعا ܙܘܕܐ ܠܦܠܓܐ ܡܢ حالات ܡܘܬܐ سبب ܕܝܗ ܝܠܗ ܐܢܐ ܟܘܚܠܐ. ܕܐܟܝ ܡܘܕܝ ܡܘܬܐ؟ ܐܝܬܠܢ ܪܒܐ طرق ܡܘܬܐ. ܩܛܠ ܢܦܫܐ، ܐܢ ܐܢܫ̈ܐ ܪܒܐ ܡܢܝܗܝ ܕܡܢܬܚܪܝ، ܝܫܬܝ ܘܠܐ ܗܘܐ ܠܗ ܟܕܐ ܠܓܢܗ، ܡܘܕܝ ܥܒܕܝ؟ ܡܢܬܚܪܝ. ܣܘܪܚܢܐ ܕܩܛܠܐ، جرائم ܕܩܛܠܐ، ܪܒܐ ܐܢܫ̈ܐ ܫܬܝ ܠܐ ܗܘܐ ܠܗܢ، ܝܥܢܝ ܗܙܪܐ ܠܗ ܗܘܝ ܒܪܫܝܗܝ ܩܛܠܝ. ܘܡܝܬܐ ܕܓܕܫܐ، ܘܪܒܐ ܡܢ حوادث ܐܢܫ̈ܐ ܡܝܬܝ ܒܝܗ ܣܒܒ ܕܝܠܗ ܫܬܝܬܐ، ܕܐܟܝ ܕܗܘ ܦܪܨܘܦܐ ܕܝܠܗ ܒܣܟܝܡܐ ܕܐܫܬܐ، ܐܘܐ ܡܛܪܝܢܐ ܡܘܕܝ ܝܠܗ؟ ܝܠܗ ܡܘܚܡܪܐ، ܝܠܗ ܕܐܟܝ ܕܐܡܪܚ ܚܪܘܝܐ، ܘܠܐ ܡܨܐ ܠܗ مسيطر ܠܓܢܐ ܕܝܗ، ܣܒܒ ܐܡܝܪܗ ܝܥܢܝ ܐܘܐ، ܐܢܐ ܟܘܚܠܐ ܡܘܕܝ ܥܒܕܝ ܠܗ ܬܘܩܢܐ ܓܘ ܕܐܗܐ ܩܢܛܪܘܢܝܐ ܢܝܚܐ، ܝܥܢܝ ܠܐ ܫܒܩ ܠܗ ܐܢܫܐ ܕمركز. ܦܐ ܡܘܕܝ ܒܪܐ ܠܗ؟ ܒܪܐ ܠܗ ܓܕܫܐ ܬܪܕܝܬܐ، ܘܡܝܬ ܠܗ ܗܘ ܦܪܨܘܦܐ ܣܒܒ ܝܗܘܐ ܡܘܚܡܪܐ، ܕܐܟܝ ܕܐܡܪܚ ܝܗܘܐ ܫܩܝܠܐ ܟܡܝܬܐ ܪܒܬܐ ܡܢ ܚܡܪܐ. ܐܝܬܠܢ، ܐܝܬ ܡܢ ܡܐ ܕܩܒܠ ܚܘܡܣܢܐ ܕܚܡܪܐ. ܚܕܟܡܐ ܐܢܫ̈ܐ، ܐܝܟ ܕܐܡܪܢ ܩܕܡ ܥܕܢܐ ܚܘܡܣܢܐ ܡܘܕܝ ܝܠܗ، ܚܕܟܡܐ ܐܢܫ̈ܐ ܦܐܫ ܓܒܝܗܝ إدمان، إدمان ܕܫܩܠܬܐ ܕܕܪ̈ܡܢܢܐ. ܚܕܟܡܐ ܐܢܫ̈ܐ ܦܐܫ ܟܣܠܝܗܝ إدمان ܠܚܡܪܐ. ܚܡܪܐ ܡܘܕܝ ܝܠܗ؟ ܚܘܡܣܢܐ ܕܚܡܪܐ ܡܘܕܝ ܝܠܗ؟ ܣܘܟܠܐ ܦܐܫ ܢܝܕܐ ܓܘܫܡܐܝܬ ܢܘܫܢܬ ܥܠ ܟܘܚܠܐ. إنه ܗܘ جسم ܕܝܗ ونفسية ܕܝܗ ܘܠܐ ܦܝܫ إدمان، ܝܥܢܝ ܓܪܓ ܫܬܐ، ܓܪܓ ܫܬܐ ܟܡܝܘܬܐ ܪܒܬܐ ܡܢ ܚܡܪܐ، ܕܐܟܝ ܕܐܡܪܚ ܓܘܫܡܐ ܕܝܗ ونفسية ܕܝܗ ܝܠܗ ܦܝܫܐ مدمنين ܕܫܩܠܝ ܟܘܚܠܐ. ܐܝܬ ܪܒܐ ܡܢ ܡܙܗܪ̈ܢܐ ܐܘ ܫܢܝܢ̈ܐ ܡܢ ܡܐ ܕܩܢܐ ܥܠܝܗܝ ܡܢ ܫܪܫ ܟܝܢܝܐ. ܐܝܬܠܢ ܪܒܐ ܡܢ منبهات، ܘܪܒܐ ܡܢ ܫܢܝܢ̈ܐ ܐܢܝ ܕܝܠܗ مخدرات، ܡܨܝ ܦܪܨܘܦܐ ܩܢܝ ܥܠܝܗܝ ܡܢ ܫܪܫ ܟܝܢܝܐ. ܝܥܢܝ ܡܘܕܝ؟ ܪܒܐ ܡܢ ܝܥܝܬ̈ܐ ܐܚܢܢ مخدرات ܡܢ ܕܐܝܟܐ ܡܬܪܣܝ ܠܗܢ؟ ܟܐ ܫܩܠܝ ܠܗ ܡܢ ܝܥܝܬ̈ܐ. ܕܐܟܝ ܕܐܢܝ ܝܥܝܬ̈ܐ، ܝܥܝܬ̈ܐ ܚܫܚܫܐ ܐܘ ܩܢܦܐ ܗܢܕܝܐ. ܘܚܕܟܡܐ ܡܢܝܗܝ ܡܘܕܝ ܥܒܕܝ ܠܗܢ؟ ܥܒܕܝ ܠܗܢ ܓܘ مصانع ܕܐܟܝ ܕܐܢܝ ܡܫܢܝܢ̈ܐ هيروين. هيروين ܝܠܗ مخدرات، ܐܘ ܡܬܪܣܝ ܠܗ ܓܘ ܚܕܟܡܐ مصانع، ܒܣ ܗܪ ܟܠܗ ܫܪܫܐ ܕܝܗ ܡܐܝܟܐ ܝܠܗ؟ ܡܢ ܝܥܝܬ̈ܐ. ܕܐܟܝ ܕܐܢܝ ܝܥܝܬ̈ܐ ܕܚܫܚܫܐ ܐܘ ܩܢܦܐ ܗܢܕܝܐ. ܐܢܐ ܕܪ̈ܡܢܐ، ܐܢܐ ܟܘܢܫܐ ܕܕܪ̈ܡܢܐ ܡܒܪܝ ܚܕܟܡܐ ܒܘܠܒܠܐ ܓܝܕܝܐ ܘܢܘܫܝܐ، ܝܥܢܝ ܡܐܬܪܝ ܠنفسية ܕܐܢܫܐ ܘܡܐܬܪܝ ܠܓܝܕܐ، ܐܦ الأعصاب. ܚܨ مثلا ܐܢ ܐܢܫ̈ܐ ܕܝܠܗ ܠܝܦܐ ܠمخدرات ܐܢ ܠܐ ܫܩܠܝ، ܚܨ ܕܝ ܦܝܫ عصبي، ܦܝܫܐ ܠܗ حالة نفسية، احتمال ܬܘܪܝ ܡܢܕܝܢ̈ܐ، ܐܝ ܡܢܕܝ ܕܗܘܐ ܒܥܒܕܝ ܠܗ ܣܒܒ ܐܘܐ ܡܢܕܝ مأثر نفسية ܕܝܗ، مأثر الأعصاب ܕܝܗ. احتمال ܪܒܐ ܡܢ ܗܕܢܐ ܕܦܓܪܐ ܕܝܗ ܠܐ ܩܝܡܝ ܦܠܚܐ عدل، لأن ܐܢܝ ܝܠܗ مدمنين، مدمنين ܠܕܐܘܐ ܕܪܡܢܐ، ܐܢ ܗܘܐ ܡܙܗܪܢܐ ܝܢ ܡܫܢܝܢܐ. طبعا ܐܢܐ ܕܪ̈ܡܢܢܐ، ܐܢܐ ܡܙܗܪܢܐ، ܐܢܐ ܡܫܢܝܢܐ، ܐܦ ܐܢܝ ܝܠܗ ܕܐܟܝ ܚܡܪܐ. ܐܦ ܐܢܝ ܝܠܗ ܡܘܚܪܡܐ ܘܝܠܗ ܗܘܠܐ ܡܟܠܝܢܐ ܘܚܫܒܢ ܥܠܗ ܩܢܘܢܐ. ܐܢ ܕܡܦܠܚ ܠܗ ܐܢܐ ܡܫܢܝܢܐ ܝܢ ܡܙܗܪܢܐ ܝܢ ܟܘܚܠܐ، ܐܢܐ ܐܝܬ قانون، ܝܥܢܝ طبقي، ܝܥܢܝ ܚܫܒܢ ܥܠܗ ܩܢܘܢܐ. ܝܥܢܝ ܐܝܬܠܢ ܚܕܟܡܐ دول، مثلا حتى ܠܐܟܐ ܟܣܠܢ، ܝܬܢ محاسبة ܐܢ ܦܪ̈ܨܘܦܐ ܐܢ ܕܡܦܠܚܝ مخدرات، ܝܢ ܡܦܠܚܝ ܫܬܝܬܐ، ܫܬܝ ܟܡܝܬܐ ܪܒܬܐ، أكيد ܥܒܕܝ ܕܐܟܝ ܕܐܡܪܢ ܠܐ مأثر ܠܓܝܕܐ ܕܝܗ ܘالنفسية ܕܝܗ، مأثر الأعصاب ܕܝܗ ܘالنفسية ܕܝܗ. ܪܒܐ ܡܢ ܗܕܡ̈ܐ ܕܓܘܫܡܐ ܕܝܗ ܗܡ ܠܐ ܩܝܡܝ ܦܠܚܐ عدل. مثلا ܐܝܬܠܢ ܕܐܟܝ ܕܐܘܐ ܦܪܨܘܦܐ ܕܚܙܐ ܠܗ ܐܘܐ ܐܣܟܝܡܐ، ܐܝܬܠܢ ܐܟܐ دماغ ܕܦܪܨܘܦܐ، ܐܝܬܠܢ ܡܦܠܚ، ܐܝܬܠܢ ܐܘܐ ܡܒܝܢܐ ܫܒܬܐ ܕدماغ ܠܣܡܠܐ ܓܘ ܚܘܠܡܢܐ ܛܒܐ، ܕܚܙܐ ܠܗ ܐܘܐ دماغ ܕܝܗ ܠܚܘܠܡܢܐ ܛܒܐ، ܐܘܐ ܠܐ ܠܚܘܠܡܢܐ ܛܒܐ. ܕܡܘܕܝ؟ ܣܒܒ ܐܘ ܦܪܨܘܦܐ ܟܐ ܡܦܠܚ ܡܫܢܝܢܐ، ܝܥܢܝ ܐܘ ܦܪܨܘܦܐ ܟܐ ܡܦܠܚ مخدرات. ܦܐ ܡܒܝܘܢܐ ܛܠܢ ܐܢܐ ܕܪ̈ܡܢܐ ܕܫܩܠܚ ܠܗܢ، ܓܪܓ ܗܘܚ ܐܚܢܝ ܪܒܐ منتبهين، ܓܪܓ ܠܐ ܡܦܠܚܚ ܐܚܢܝ ܡܙܗܪܢܐ ܪܒܐ، ܘܠܐ ܡܦܠܚܚ ܡܫܢܝܢܐ. ܡܫܢܝܢܐ ܝܠܗ مخدرات، ܝܠܗ ܪܒܐ ܚܪܒܐ، مأثر ܪܒܐ النفسية، ܝܥܢܝ نفسية ܕܐܢܫܐ وحتى صحة ܕܐܢܫܐ. ܚܨ ܪܒܐ ܡܢ ܗܕܡ̈ܐ ܕܝܠܗ ܩܝܡܝ ܦܠܚܐ، مثلا ܡܘܚܐ، ܪܒܐ ܡܢ ܐܢܫ̈ܐ ܐܝܡܢ ܕܫܩܠܝ ܟܡܝܬܐ ܪܒܐ ܡܢ مخدرات ܟܐ ܡܝܬܝ، ܝܥܢܝ مأثر ܠدماغ ܕܝܗ، ܕܚܙܝܐ حتى ܗܘ ܕܐܘܐ ܐܣܟܝܡܐ. ܡܢ ܕܗܝ ܓܘܬܐ ܐܘ ܦܪܨܘܦܐ ܡܦܠܚ مخدرات. So ܡܢ ܕܗܝ ܓܘܬܐ ܐܚܪܬܐ ܠܐ، ܐܘ ܦܪܨܘܦܐ ܠܐ ܫܩܠ، ܐܢܐ ܓܗܐ ܗܘܝ ܡܙܗܪܢܐ ܝܢ ܫܩܠ مخدرات. ܦܐ ܘܕܐܟܝ ܕܐܡܪܚ ܩܕܡ ܥܕܢܐ ܐܦ ܚܡܪܐ، ܐܦ ܚܡܪܐ ܓܪܓ ܐܢܫܐ ܠܐ ܡܦܠܚ ܪܒܐ، ܣܒܒ ܦܐܫ مدمن ܐܠܕܝܗ، مدمن ܠܟܘܚܠܐ، ܐܝܓܗ ܐܢ ܗܘܐ ܚܡܪܐ ܝܢ ܫܬܝܬ̈ܐ ܐܚܪ̈ܢܐ ܡܘܚܪܡܐ، ܣܒܒ ܕܐܟܝ ܕܐܡܪܢܝ، ܐܝܬܠܢ ܪܒܐ ܡܥܕܢܘܬ̈ܐ ܠܐ ܡܘܚܒ̈ܐ، ܪܒܐ ܐܢܫ̈ܐ منتحري، ܕܐܟܝ ܕܐܡܪ، فقدي ذاكرة ܡܢ ܕܫܬܝ ܫܬܝܬܐ، منتحري ܝܥܢܝ ܩܛܠܝ، ܐܝܟ ܕܗܘ ܦܪܨܘܦܐ ܐܣܟܝܡ ܕܐܫܬܐ ܡܢ ܕܝܗܘܐ ܥܒܕܐ حادث، ܠܐ ܡܨܐ ܠܗ ܕمسيطر ܠܓܢܗ، ܥܒܕ ܠܗ حادث ܘܡܛܐ ܠܗ ܠܡܘܬܐ.